ລາ ຂໍບູຊາພະມາຄຸນ ອົງຜູ້ປາລິຈິດທານ ຂໍວອນວານບອກວອນເອີ້ນ ເທວະດາໃຫ້ມານຳ ແຕ່ງບາຍສີຂຶ້ນຕັ້ງ ມາຄູ່ພ້ອມດອກຄຳກັນ ທ່ານເອີຍ ເຈົ້າເອີຍ. ໂອ້ຍນໍ ມີນາງລຳດອກນາງຟ້ອນ ຍອດເຂົ້າໃສອອກລີລາ ຄືພາສາຜູ້ໄທເຮົາ ລັດຕະນາຜູ້ລຳຮ້ອງ. ໂອ້ຍນໍ ສະຫຼອງບຸນໃຫ້ຄູນຄຳ ຖວາຍລຳໃຫ້ຍູ້ຍິ່ງ ສິ່ງສັກສິດໃຫ້ຊ່ອຍຍູ້ ສູ່ເອົາໄວ້ນັ້ນບ່ອນສູງ ທ່ານເອີຍ ເຈົ້າເອີຍ. ຂໍໃຫ້ໂຊກດີຮ່ຳລວຍ ສຸຂີມັ່ງມີເງິນທອງ ສິ່ງໃດນຶກໃຫ້ສົມປອງ ຢ່າມີໝົ່ນໝອງທັງກາຍແລະໃຈ ໃຫ້ຍາຕິທຳໝັ່ນສ້າງຄວາມດີເອົາໄວ້ ຜົນບຸນຊ່ວຍໜູນນຳໃຫ້ໃນວັນສຸດທ້າຍ ຄືແດນສະຫວັນ. ໂອ້ຍນໍ ລະທ່ານຜູ້ຟັງເອີຍ ໂອ້ຍນໍ ລັດຕະນາຄີນີນ້ອຍ ລູກຫຼານຜູ້ຊິລຳລົງ ຂໍໃຫ້ໂຮງໂຮງໄຊ ໂລກແລະໄພຢ່າມາຕ້ອງ ມອງໄປໃສໃຫ້ຕາແຈ້ງ ຫຼຽວເຫັນແສງພະທຳທານ ອົງພະພໍ່ດົງເຈົ້າ ຈອມເງົາພຸດທະອົງ ທ່ານເອີຍ ເຈົ້າເອີຍ. ໂອ້ຍນໍ ໃຜຜູ້ທຳບຸນໄວ້ ລູກຫຼານຜູ້ຊິລວຍແຮງ ລວຍທັງຊຳດອກພາຍໃນ ພ້ອມຊັບສິນຢູ່ພາຍນອກ ຄຸນນະທຳໃຫ້ມີໄວ້ ຍາມຕາຍໄປໃຫ້ໂລກສາ ເທວະດາກະໄດ້ຍ້ອງ ສອດສ່ອງນັ້ນສັນເສີນ ເຈົ້າເອີຍ ເຈົ້າເອີຍ ເຈົ້າເອີຍ. ໄຮຢາ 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 ໄຮຢາ. ລະພໍວ່າເທົ່ານັ້ນ ຍໍມືໃສ່ນໍເໜືອສຽນ ລູກຂໍຮຽນອັນເຊີນມາ ປະທັບດົງຈຳປານີ້ ປະທັບດົງຈຳປານີ້. ໂອ້ຍນໍຊາຍ ພໍເຂົ້າແລ້ວຊິເຫາະເຫີນເດີນລ່ວງໄປສູ່ດົງປ່າກວ້າງຈຳປານີ້ ຖິ່ນຖານພັດພາກບ້ານເມືອງຈາກໄກໜີໄປສູ່ເມືອງຖິ່ນທີ່ສັກຄົນເນົານອນຢ້ຳ ບາຍສີຕັ້ງຍໍມາເຊີນຄູປາລິຈິດ ຊ່ອຍຍູ້ຊູໃຫ້ດັ່ງຫວັງ ມາຢູ່ຢ່າງຫວັງໄມ້ຈຳປາດົງຫວັງວ່າຄົງສົດໃສ าย ต่อไปไพศาล ลูกหลานข้อยก็ว้อยว้อยนำ พ่อปาริจิตบ่ท้อ มาฮอดบ่นาน องค์ปู่ท่านถึงที่จุดหมาย 23 เวลาบ่เกิน 6 ทุ่ม เช้ามันหุ่มตุ้มกัน น้องพี่ 18 มิยอนี่ 65 นั้น พ.ศ. โอ้หนอ ไม่ต้องเศร้าโศก พ่อจะให้โชค ทำดีต่อไป สัพพทุกข์ สัพพโศก โรคภัย เสนียดจัญไรให้หายไปเลย จิตเคยมีแค้นเคืองขุ่น ให้ใจว้าวุ่น ปิดห่วงบ่วงมาร รักโลภโกรธหลงสงสาร ให้อันตรธานมลายหายไป การให้ใดๆ ในโลก อย่าพ้นทุกข์โศก ต้องให้อภัยทาน ชาดกก็เคยกล่าวขาน เรื่องเล่าตำนานองค์พระเวสสันดร อวยพรลูกหลานผู้กล้า อัญเชิญปู่มาประทับจำปาดง ขอเจ้าได้ผลาอานิสงส์ ศรัทธามั่นคงไม่มีแคลนคลอน โอ้ยหนอชาย ฟังเอาท่อนไทยเฮา น้องพี่เกิดมาในชาตินี้ อย่าแวะเข้าป่าน้ำ ศีลข้อห้ามสามอยู่ เป็นคนอย่าพากันสับสน อยากวนเวียนอ้อม ซ้อมเอาไว้ ลูกหลานของปู่องค์สัมมา เพิ่นฮู้ยังเทศน์สั่งสอน ทุกข์ยากฮ้อนลำบากปานใด ให้มีศีลในใจ ซุ่มเย็นเรื่องเรื่อย เอาอาเอื้อยให้ทำบุญสร้างก่อสังขารเฮา นั่นหนอบ่จริงแท้อีหลี จากโลกนี้ไปสู่จุดหมายคือสวรรค์เมืองแมน แห่งแดนสุดท้าย แห่งแดนนอนสุดท้าย Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. Namo tassa bhagavato arahato sammāsambuddhassa. อยผู้ ขอกุศลนั่นละแม่นซอยอยู่ สู้ขึ้นนั่นละแม่น